ຢູ່ລາວນະ ກໍໃຫ້ພວກເຈົ້າຕຽມໂຕໄວ້ວ່າ ຢ່າເຮັດແນວຊົ່ວ ຍັງຈະອະໄພຍະໂທດໃຫ້ໄດ້ຢູ່. ລູກຫຼານທີ່ເກີດໃນລາວທີ່ເປັນແກວຫັ້ນນະ ຢ່າຕໍ່ຕ້ານ ໃຫ້ຮ່ວມມື ໃຫ້ຮ່ວມມື ເຂົ້າວັດຟັງທຳຈຳສິນ ເຮັດຄຸນດີຄວາມດີໄຖ່ໂທດ ອາດຈະໄດ້ອະນຸຍາດໃຫ້ຢູ່ເມືອງລາວໄດ້. ຖ້າເຮັດບໍ່ດີ ຢູ່ເມືອງລາວກໍບໍ່ໄດ້ ຢູ່ເມືອງຫວຽດນາມກໍບໍ່ໄດ້. ທະເລກໍບໍ່ມີໃຫ້ໂຕນແລ້ວດຽວນີ້ ບໍ່ມີໃຫ້ລອຍໄປໃສ. ອົບພະຍົບກັບອາເມລິກາກໍບໍ່ຮັບແລ້ວ ມີແຕ່ອົບພະຍົບໄປຣັດເຊຍ ເຂົາກໍບໍ່ຮັບແລ້ວ. ປະເທດຕໍ່ໄປບໍ່ມີບ່ອນອົບພະຍົບເດີພີ່ນ້ອງເດີ. ພີ່ນ້ອງຄົນໄທເຊັ່ນກັນ ຖ້າເກີດອະໄລໄມ່ດີ ໄມ່ມີທີ່ອົບພະຍົບແລ້ວນະ. ອົບພະຍົບສຸດທ້າຍຄືແຜ່ນດິນໄທແລ້ວນະ. ມີແຄ່ທະເລ ເຮົາລອດທະເລໄປປະເທດໄຫນເຂົາກໍໄມ່ຮັບ ໄມ່ເອົາແລ້ວ ໄມ່ມີທີ່ອົບພະຍົບແລ້ວນະ. ປັກຫຼັກສຸດທ້າຍຄືທຳຄວາມດີ ຈະຢູ່ລອດນະ. ເອົາລະ ລຸງມາຂ່າວເທົ່ານີ້ ມື້ນີ້ຈະບໍ່ຂ່າວຫຼາຍ ຂ່າວສັ້ນໆ ຂ່າວສັ້ນໆ ແລະ ຕຽມການ. ຖ້າມັນບໍ່ເກີດ ບໍ່ແມ່ນລຸງສຸນທະລາຕົວະເດີ ເພາະວ່າລຸງສຸນທະລາກໍນົບຢູ່ທຸກມື້ ຢ່າໃຫ້ມັນເກີດ ໃຫ້ພວກເຂົາຍອມຊະ ໃຫ້ພວກເຂົາລົງຈາກອຳນາດຊະ. ແຕ່ມັນຊິເປັນໄປບໍ່ໄດ້ ກວ່າມັນຊິເກີດຫັ້ນນະ. ຖາມວ່າເກົາຫຼີມັນຊິຍອມບໍ່? ເກົາຫຼີເໜືອນະ ມັນບໍ່ຍອມ. ຖາມວ່າບັກປູຕິນຊິຍອມບໍ່? ມັນບໍ່ຍອມ. ຖາມວ່າບັກສີຊິຍອມບໍ່? ມັນບໍ່ຍອມ. ກໍແບບດຽວຮິດເລີ ຈົນມັນຕາຍຄາ. ເອົາລະ ບໍ່ຕ້ອງຖ້າໃຫ້ສະໝັກເດີ ສະໝັກນຳພະລາຊາໂລດ. ແມ່ທັບເຮົາຄືພະລາຊາເດີ ເປັນທະຫານພະລາຊາໂລດ. ແລະເຫັນໜ້າລຸງສຸນທະລາແຫຼະ ກໍເປັນທະຫານພະລາຊານັ້ນເດີ. ເບິດທຸກຄົນເປັນທະຫານພະລາຊາ. ໃຜເປັນນາຍ? ພະລາຊາເປັນນາຍ. ຄັນແມ່ນຜູ້ໃດແມ່ນພະລາຊາ ແມ່ນຝ່າຍເຮົາແຫຼະນະ. ງ່າຍໆ ຊ້າງສາມຫົວ ແລະ ພະລາຊາ. ຈົບ. ບໍ່ໄດ້ໄປສະໝັກໃສ ນັ່ງຢູ່ບ້ານກໍໄດ້ເປັນ ນອນຢູ່ບ້ານກໍໄດ້ເປັນ ມີແຕ່ວ່າໃຈໄປແລ້ວ. ສົມຄິດເອີຍ ເທົ່ານັ້ນແຫຼະ ງ່າຍໆ. ພີ່ນ້ອງມົ້ງ ພີ່ນ້ອງລາວ ພີ່ນ້ອງໄທດຳ ພີ່ນ້ອງຫຍັງກະຢ່າ ເຮົາເປັນທະຫານພະລາຊາກັນເບິດປະເທດ ທັງຍິງທັງຊາຍ ທັງນ້ອຍທັງໃຫຍ່. ໂອເຄເນາະ ບາຍບາຍມື້ນີ້ເດີ ຊິໄປຫາໝໍກ່ອນ ໄປຂໍຢານຳນາຍໝໍກ່ອນເດີ. ເຂົາໂທມາຫຼາຍເທື່ອແລ້ວ ເຂົາຢ້ານເຮົາບໍ່ໄປເນາະ. ບາຍບາຍ ລາຕີສະຫວັດເບິດທຸກຄົນທຸກທ່ານເນາະ. ບາຍ Good night ບ່າວນຸຍ.